ཇུ་ལེ། སེམས་ཡངས་སི་དི་ལ་ནེ་སྒྲིག་རིམ་མི་ནང་ང་ང་བདེ་ཆེན་དབྱངས་སྒྲོལ་ལིས་ཉེ་ཞ་རང་ང་དགའ་བསུ་ཞུ་ཨིན། ཀ་ས་སྒྲིག་རིམ་མི་འགོ་འཛུགས་པའི་ཀ་ང་དང་བོད་ཕྱོགས་ལ་སྐྱོད་ན། གངས་སེང་ཡང་ན་གངས་སི་སེང་གེ་རྩེས་པོ་བོད་ལ་མ་མིང་ཅན་ཅིག་ཨིན། རྟེན་འབྲེལ་ཅན་ནི་དུས་ཀུན་ནི་ནང་ང་འི་རྩེས་པོ་གཟིགས་ར་ཕུལ་ཅེས་དང་། ཏེ་ནེ་སྔོན་མ་ནེ་ཕར་ལ་ལུགས་སྲོལ་མ་བཟང་པོ་ཞིག་ཐེ་ཡ་ནོག། ཀ་ས་གཟིགས་སང་འི་རྩེས་པོ། ལ་དྭགས་དང་སྐར་རྡོ་ཉིས་ཀ་ཏེ་ནེ་ལ་དྭགས་སི་ཁག་ཅིག་རྒྱལ་དུས་ནེ་ཕར་ལ་ཨིན་ཁན་ནི་དུས་ཤིག་རྒྱལ་དུས་ནེ་དག་ས་ཚུག་པ། སེམས་ཡངས་དང་བརྩེ་དུང་ངི་ཁག་ཅིག་ཏེ་ནེ་ག་ཟལ་གྱུད་ཏེ་ཡོད་པ་སང་། ཀ་ས་ཁ་ཏི་ཇ་བྷ་ནོ་སལ་ཁན་ནི་འི་ག་ཟལ་བོ་ཉེ་ཞ་རང་ངོ་ནེ་གཟིགས་སང་། བརྩེ་གདུང་ཞུ་ནང་གཅེས་པ་ཞུ་ནང་དགའ་བའི་གྲོགས་ཞུ་ནང་མཛའ་བོ་ངོ་ཤེས་ཞུ་ནང་། འོ་ན་སེམས་དང་བརྩེ་གདུང་གི་འབྲེལ་ཞིག་ཡོད་པ་སང་། གཟིགས་མོ་པ་ལྷན་རྒྱས་ཀ་ས་བརྩེ་གདུང་གི་གླུ་ཞིག་ཉེ་ཞའི་སྤྱན་ལམ་མ་གཟིགས་ར་ཕུལ་ཅེས་སི་བརྩོན་འགྲུས་ཞུ་ཡིན། ཡང་རེ་བ་ཅོན་ཉེ་ཞ་རང་ལྷན་རྒྱས་སང་བརྩེ་གདུང་གི་ལྟོས་ཤིག་ཡིད་ལ་འཁོར་ཅེས་ཤིག། ཀ་ས་གཟིགས་སང་ཨི་བརྩེ་གདུང་གི་གླུ་བོ། ཨི་གུན་ཨིན་པིན་དེ་རིང་སེམས་ཡངས་སི་སྒྲིག་རིམ་ཞིག། སྟིང་མ་ཡང་སེམས་ཡངས་སི་སྒྲིག་རིམ་ཞིག་ཁུར་ཏེ་ངེ་ཞའི་སྤྱན་ལམ་མ་མཇལ་ཨིན། དེ་ཚུགས་པ་ང་བདེ་ཆེན་དབྱངས་སྒྲོན་ལ་དགོངས་པ་སལ། ཇུ་ལེ།